ຕີຂ່າວເລື່ອງປະເທດລາວຂາດງົບປະມານໃນການສ້ອມແປງຖະໜົນຫົນທາງ ແລະ ໂຍນໃຫ້ປະຊາຊົນເປັນຜູ້ດູແລຮັກສາເອົາເອງ. ເຂົາບອກວ່າ ປະເທດຊາດຂາດຄວາມສາມາດໃນການບໍລິຫານປະເທດມາຍາວນານ, ມັນຈຶ່ງກໍ່ໃຫ້ເກີດເສັ້ນທາງຂາດ ແລະ ເປັນຫຼຸມເປັນບໍ່ຄືແນວນີ້. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ, ມາພົບມາພໍ້ກັນອີກແລ້ວໃນຊ່ອງຄວາມເຊື່ອ. ມື້ນີ້ຄລິບນີ້ກໍໜີມົ້ມໆ ເລື່ອງດັງໃນສັງຄົມອອນລາຍຂອງປະເທດລາວຂອງພວກເຮົາ. ຕັ້ງແຕ່ລາວໃຕ້ຮອດລາວເໜືອ, ໃຜໆກໍໄດ້ເຫັນແຈ້ງການໂຕນີ້ເປັນທີ່ລຽບຮ້ອຍ, ຖືກເຜີຍແຜ່ຢູ່ໃນສື່ສັງຄົມອອນລາຍ. ງົບປະມານໂຕນີ້ມັນບໍ່ແມ່ນມີແຕ່ສະເພາະແຂວງຫຼວງພະບາງທີ່ບໍ່ໄດ້ຮັບ, ຕາມທີ່ໜັງສືແຈ້ງການຂອງໂຍທາແຂວງຫຼວງພະບາງອອກມາແຈ້ງການວ່າ ປັດຈຸບັນນີ້ລັດຖະບານ ຫຼື ກະຊວງໂຍທາທິການ ແລະ ຂົນສົ່ງ ຂາດງົບປະມານ, ກໍເລີຍວ່າບໍ່ມີງົບປະມານທີ່ຈະມາໃຫ້ແຕ່ລະແຂວງເອົາໄວ້ສ້ອມແປງທາງ ການເປ່ເພໃນຊ່ວງລະດູຝົນນີ້. ແລ້ວບັດນີ້ທາງອອກທີ່ດີກໍຄືມອບໃຫ້ແຕ່ລະເມືອງ, ສັ່ງໃຫ້ເຈົ້າເມືອງມອບໃຫ້ແຕ່ລະບ້ານ. ນັ້ນໝາຍຄວາມວ່າຜູ້ທີ່ຮັບຜິດຊອບຈະບໍ່ແມ່ນໂຍທາແລ້ວ, ຈະຕົກມາເປັນປະຊາຊົນຕາດຳໆ. ບາງຄົນກໍຖາມວ່າ ແລ້ວເຮົາຈະມີພະແນກໂຍທາໄປເຮັດຫຍັງ? ເຮົາມີໜ່ວຍງານນີ້ໄປເຮັດຫຍັງ? ເພາະທຸກມື້ນີ້ມາສັງເກດເບິ່ງຊ່ວງ 4-5 ປີທີ່ຜ່ານມານີ້, ທຸກບ້ານ, ທຸກຕອກຊອກຊອຍ, ບໍ່ວ່າຢູ່ໃນແຂວງໃດກໍຢ່າ, ແມ່ນປະຊາຊົນເປັນຜູ້ພາກັນອອກເງິນກັນເຮັດຖະໜົນຄອນກຣີດເຂົ້າຮ່ອມບ້ານຕົນເອງທັງນັ້ນ. ກະຊວງໂຍທາທິການ ແລະ ຂົນສົ່ງ ໜ້າທີ່ສ່ວນໃຫຍ່ແລ້ວເບິ່ງແຕ່ເສັ້ນທາງຫຼັກ ເປັນເສັ້ນທາງຫຼວງເທົ່ານັ້ນ. ສ່ວນເສັ້ນທາງຕາມບ້ານຕອກຊອກຊອຍຢູ່ໃນເຂດເມືອງ ລະແມ່ນປະຊາຊົນບ້ານນັ້ນຊ່ວຍກັນເກັບເງິນຄຳກຳແກ້ວ ລະດົມທຶນກັນເຮັດເອງ. ແຕ່ວ່າທາງກະຊວງຂອງພວກເຮົາກໍຍັງວ່າ ດູແລເສັ້ນທາງໃຫຍ່ຍັງບໍ່ໄດ້ມາດຕະຖານສົມຄວນ, ຈົນມາຮອດປັດຈຸບັນນີ້ຄວາມຈິງປາກົດ ຈຶ່ງໄດ້ອອກແຈ້ງການມາ, ໂດຍສະເພາະຄືຫຼວງພະບາງ ປະກາດແລ້ວວ່າບໍ່ມີທຶນຮອນທີ່ຈະສ້ອມແປງເສັ້ນທາງ. ຂ້ອຍກໍສົງໄສແລ້ວຕັ້ງແຕ່ຊ່ວງໂຄວິດມາ, ເປັນຫຍັງຈຶ່ງວ່າມາສ້ອມແປງທາງລ່າຊ້າແທ້? ເປັນຕົ້ນແມ່ນບ້ານດອນ ເຂດກ້ອງຂົວທາງລົດໄຟທີ່ຈະອອກຈາກຫຼວງພະບາງ ກໍເປັນຫຼຸມເປັນບໍ່ມາຕັ້ງແຕ່ທາງລົດໄຟສ້າງບໍ່ທັນແລ້ວ, ທຸກມື້ນີ້ກໍຍັງເປັນຢູ່. ອອກຈາກທາງທິດໃຕ້ຈະລົງມາວຽງ ກາຍກົກງິ້ວຂຶ້ນໄປ ຊິໄປຫາລ່ອງອ້ອ ຫາຊຽງເງິນ ກໍເປັນຫຼຸມເປັນບໍ່ ສະເພາະເຂດໃນເມືອງ ໄດ້ຈະເຂົ້າປະຕູສູ່ເມືອງ. ແລ້ວເມືອງຫຼວງພະບາງເປັນເມືອງມໍລະດົກໂລກ ເປັນໜ້າເປັນຕາ, ຄົນຂີ່ລົດມາແທນທີ່ຈະໄດ້ຊົມເມືອງງາມ, ໂອ້ ມາທຸກມາຍາກ ບໍ່ມີໃຜຢາກມາແລ້ວ. ໄປເບິ່ງຄລິບນີ້ສາກ່ອນ, ນັກຂ່າວໄທວິພາກວິຈານ, ຟັງຫູໄວ້ຫູ, ຜູ້ໃດຄິດແນວໃດກໍໃຫ້ຄອມເມັນເຂົ້າມາ. ໄປຟັງກັນເລີຍ. ວ່າຈະພັດທະນາ ແຕ່ກັບໄມ່ມີແຜນໄລຍະຍາວ, ໄມ່ມີການເປີດເຜີຍແຜນງົບປະມານສ້ອມບຳລຸງຢ່າງໂປ່ງໃສ ແລະ ໄມ່ມີຄວາມຮ່ວມມືລະຫວ່າງພາກລັດ ແລະ ເອກະຊົນ ເພື່ອຟື້ນຟູໂຄງຂ່າຍຄົມມະນາຄົມໃຫ້ກັບມາໃຊ້ງານໄດ້ຢ່າງຢັ້ງຢືນ. ລ່າສຸດ, ເມື່ອວັນທີ 15 ພຶດສະພາ 2025 ທີ່ຜ່ານມາ, ສຽງເຕືອນຈາກສື່ສັງຄົມອອນລາຍ ເຖິງຜູ້ໃຊ້ລົດໃຊ້ທາງຫຼວງໝາຍເລກ 13 ເຂດພູຄູນ ໃຫ້ເພີ່ມຄວາມລະມັດລະວັງໃນການສັນຈອນບົນຖະໜົນທີ່ແທບຈະໄມ່ສາມາດຮຽກໄດ້ວ່າເປັນຖະໜົນແລ້ວນັ້ນ ໄມ່ໄດ້ພຽງແຕ່ສະທ້ອນເຖິງອັນຕະລາຍສະເພາະໜ້າ, ຫາກແຕ່ຍັງປຽບສະເໝືອນກະຈົກທີ່ສະທ້ອນໃຫ້ເຫັນພາບລວມຂອງການບໍລິຫານປະເທດທີ່ຂາດປະສິດທິພາບ ແລະ ວິໄສທັດໄລຍະຍາວ. ເສັ້ນທາງທີ່ຄວນຈະເປັນຊ່ອງທາງເຊື່ອມໂຍງຄວາມຫວັງທາງເສດຖະກິດ ກັບກາຍເປັນສັນຍະລັກຂອງຄວາມລົ້ມເຫຼວ ແລະ ຄວາມເຊື່ອຊາທາງນະໂຍບາຍ. ມັນໄມ່ໃຊ່ແຄ່ເລື່ອງຂອງພື້ນຖະໜົນທີ່ຜຸພັງເປັນຫຼຸມລຶກ, ແຕ່ມັນຄືນ້ຳໜັກຂອງການເພີກເສີຍທີ່ຖ່ວງອະນາຄົດຂອງທັງປະເທດ. ຫາກລັດຖະບານຍັງຄົງມອງບັນຫານີ້ເປັນພຽງເລື່ອງປລີກຍ່ອຍຂອງທ້ອງຖິ່ນ, ໂດຍໄມ່ຕະໜັກວ່າເສັ້ນທາງຄືໂຄງສ້າງພື້ນຖານເບື້ອງຕົ້ນທີ່ສຸດຂອງການພັດທະນາ, ໄມ່ພຽງແຕ່ນັກລົງທຶນຈະລັງເລໃນການເຂົ້າມາ, ປະຊາຊົນລາວເອງກໍອາດເລີ່ມໝົດສັດທາຕໍ່ຄຳສັນຍາໃນການພັດທະນາທີ່ໄດ້ຍິນມາຕະຫຼອດຫຼາຍທົດສະວັດ. ການພັດທະນາເສັ້ນທາງໄມ່ໃຊ່ແຄ່ເລື່ອງຂອງການອຳນວຍຄວາມສະດວກໃນການເດີນທາງ, ແຕ່ມັນຄືເຄື່ອງມືສຳຄັນໃນການເປີດປະຕູໂອກາດທາງເສດຖະກິດ, ການເຊື່ອມໂຍງການຄ້າ, ການທ່ອງທ່ຽວ, ການກະຈາຍສິນຄ້າກະເສດ, ການເຂົ້າເຖິງບໍລິການທາງການແພດ ແລະ ການສຶກສາ ແລະ ການດຶງດູດການລົງທຶນຈາກຕ່າງປະເທດ. ເສັ້ນທາງທີ່ດີຄືຕົວຊີ້ວັດພື້ນຖານຂອງຄວາມເທົ່າທຽມໃນການພັດທະນາ, ຊຶ່ງຄວນກະຈາຍອອກໄປຢ່າງທົ່ວເຖິງ, ไม่ใช่กระจุกตัวเฉพาะในเมืองหลวงหรือเขตเศรษฐกิจพิเศษเท่านั้น หากรัฐบาลยังเพิกเฉยต่อเสียงสะท้อนของประชาชน และยังมองโครงสร้างพื้นฐานเป็นเพียงภาระค่าใช้จ่าย ไม่ใช่เครื่องมือแห่งการลงทุนเพื่อปลดล็อกอนาคต ถนนลาวจะไม่ใช่แค่หลุมโคลนธรรมดาอีกต่อไป แต่จะกลายเป็นหลุมดำที่ดูดกลืนศักยภาพแห่งชาติลงไปอย่างไม่อาจย้อนคืน พร้อมๆ กับศรัทธาของประชาชนที่ค่อยๆ สึกกร่อนลงทุกครั้ง ที่ต้องเดินทางฝ่าฝุ่นตมไปทำมาหากิน หรือแอบมองภาพถนนเพื่อนบ้านผ่านหน้าจอมือถือด้วยหัวใจที่ปวดร้าว หากวิสัยทัศน์ของผู้นำยังคับแคบเท่าเส้นทางที่ชำรุด ประเทศนี้ก็ย่อมไม่มีวันไปถึงปลายทางของการพัฒนาอย่างแท้จริง ເອົາຄລິບນີ້ຝາກໃຫ້ເຖິງພາກລັດຜູ້ກ່ຽວຂ້ອງເດ້ ສູ່ເຈົ້າເບິ່ງຄລິບນີ້ເອົາ ຊິຂໍເວົ້າໃຫ້ໜັກຫູໜັກຫົວສູ່ເຈົ້າໜ້ອຍໜຶ່ງ ຖ້າບໍ່ເວົ້າໜັກນີ້ ສູ່ເຈົ້ານີ້ຕາບອດຫູໜວກ ບໍ່ໄດ້ຮຽນບໍ່ໄດ້ຍິນ ໃຫ້ສູ່ເຈົ້າຮູ້ວ່າອັນບ່ອນນີ້ມັນລົດປີ້ນຄັນໜຶ່ງເລີຍເດ້ ປີ້ນຄັນໜຶ່ງເຂົາເຈົ້າຍົກໄປແລ້ວ ແລ້ວສູ່ເຈົ້າຊິຖ້າໃຫ້ປີ້ນຄັນທີສອງ ຫຼືວ່າຄັນທີສາມ ສູ່ເຈົ້າຈຶ່ງມາແກ້ໄຂ ແຕ່ຜູ້ຄົນຫາເສຍເງິນມີຫຼາຍຂຸມທີ່ວ່າເດິກສາມແອວນີ້ນະ ເຈົ້າເບິ່ງນີ້ເຈົ້າກໍຮູ້ແລ້ວ ແລ້ວຄ່າທາງທີ່ເຮົາເສຍທຸກປີທຸກປີນີ້ໄປໃສເບິດແລ້ວ ຄືບໍ່ມາແກ້ໄຂທາງ ແຕ່ລະເທື່ອທີ່ເຮົາໄປນີ້ ຂຸມນີ້ ມີແຕ່ສ່ຽງຕາຍກັບສ່ຽງປີ້ນ ມີແຕ່ສອງທາງນີ້ ຄຳວ່າເຮົາໄກແລ້ວລົດບໍ່ປີ້ນບໍ່ຕາຍແລ້ວເຮົາຈັ່ງດີໃຈ. ສ້າງເສັ້ນທາງເບຕົງທີ່ໄດ້ມາດຕະຖານໃຫ້ສຳເລັດໝົດຊະ ອັນນີ້ ອາຍບ້ານອາຍເມືອງ ເຂົາເຈົ້າວ່າຫຼາຍປະເທດມາ ປະເທດລາວວ່າຍັງຂີ້ຕົມທັງຂຸມ ອັນນີ້ໝູ່ເວົ້າມາຕະຫຼອດ ຕ່າງປະເທດມາເຫັນ ເຂົາກໍໄປລົງ ຄັນເຂົາລົງຕິກຕັອກແລ້ວມັນວ່າຜິດ ອັນນີ້ເຮົາຄວນເບິ່ງຄືນ ໂດຍສະເພາະນີ້ ຍົກຕົວຢ່າງວ່າເມືອງວັງວຽງ ທົ່ວໂລກໃຜກໍຮູ້ ບໍ່ເຊື່ອໄປເບິ່ງ ຂຸມຮ່ອງຍັງ ຮ່ອມຊອຍຍັງບໍ່ເປັນຕານັ້ນຈັກໜ້ອຍ ວິວທັດທຳມະຊາດເປັນແຫຼ່ງລາຍຮັບນີ້ ຄັນແທ້ຈິງສ້າງໃສ່ນີ້ ເປັນບຸລິມະສິດນີ້ ໄດ້ເງິນຫຼາຍ ວັງວຽງ ໃຜກໍໄປ ໃຜກໍທົ່ວໂລກກໍໄປ ໄປແລ້ວເຂົາກໍຈົ່ມອັນດຽວນະ ກິນອາຫານກໍບໍ່ແຊບ ໂລຕີກໍບໍ່ແຊບ ເຮົາຄວນຈະກຳນົດຊະ ໂຕນີ້ ເສັ້ນທາງນີ້ຕັດສິນໃຈຊະ ເອົາເງິນເກີນແຜນຂອງແຕ່ລະແຂວງ ອະນຸມັດໃຫ້ເຂົາເຈົ້າເຮັດເສັ້ນທາງຊະ ອັນນີ້ ເສັ້ນທາງດີ ປະຊາຊົນກໍຈະໄດ້ຜະລິດ ໄດ້ຂາຍເຄື່ອງຕາມຮ່ອມຊອຍ ຜະລິດຕະພັນກໍມານັ່ງຂາຍ ຄົນຍ່າງໄປທ່ຽວນັ້ນທ່ຽວນີ້ກໍເຫັນກໍຊື້ ອັນນີ້ກໍດີ ກໍເພື່ອຮັບປະກັນອັນໜຶ່ງ ບໍ່ໃຫ້ລະອາຍຕໍ່ສາກົນໂລກ. ເປັນແນວໃດຫຼັງຈາກທີ່ພວກເຈົ້າຟັງນັກຂ່າວໂລກເສລີຂອງເຂົາ? ແຕ່ວ່າບາງຄົນກໍຈະເຂົ້າຂ້າງບ້ານເຮົາ, ບາງຄົນກໍຈະຖືກອົກຖືກໃຈນັກຂ່າວທາງບ້ານເພິ່ນ. ແຕ່ອັນນີ້ຂ້ອຍບໍ່ໄດ້ຊັກນຳວ່າໃຫ້ໄປເຊື່ອເຂົາ, ໃຫ້ຟັງ, ຟັງທີ່ເຂົາເວົ້າ ແລ້ວເອົາຕາມາເບິ່ງທາງບ້ານເຮົາ ຕັ້ງແຕ່ 20 ປີກັບຄືນມານີ້ ວ່າມັນເປັນຄືເຂົາເວົ້າບໍ່ ຫຼືວ່າບໍ່ເປັນຄືເຂົາເວົ້າ. ຖ້າບໍ່ເປັນຄືເຂົາເວົ້າ ກໍໃຫ້ມາຄອມເມັນຕອບໂຕ້ເຂົາໄດ້ຢູ່ໃນຊ່ອງຂອງເຮົານີ້. ຖ້າວ່າ ໂອ້ ເຫັນດີຄືເຂົາເວົ້າຫັ້ນແຫຼະ ມັນຖືກຕ້ອງແຫຼະ ເບິ່ງສະພາບທາງຕາມຄວາມເປັນຈິງມັນຖືກຕ້ອງ ກໍສາມາດປະກອບຄຳຄິດຄຳເຫັນນຳກັນໄດ້ເນາະ. ແຕ່ວ່າປະກອບຄຳຄິດຄຳເຫັນແບບໃນເຊີງທີ່ສ້າງສັນ ຢ່າສູ່ໄປພາດພິງກັບໃຜຜູ້ໃດຜູ້ໜຶ່ງເນາະ ທ່ານຜູ້ຊົມເນາະ. ອັນນີ້ຄືຄຳຄິດຄຳເຫັນຢູ່ໃນໂລກໂຊຊຽວອອນລາຍຂອງບ້ານເຮົາ ມັນກໍເປັນແນວນັ້ນໃນຊ່ວງສອງສາມມື້ທີ່ຜ່ານມາ ແລ້ວນັກຂ່າວເຂົາກໍເອົາໄປຕີແຜ່. ແຕ່ຄວາມໝາຍຂອງເຂົາຄືເຂົາລະບຸໄປຍັງລັດຖະບານຂອງພວກເຮົາວ່າບໍລິຫານງານບໍ່ເປັນ, ໂດຍສະເພາະຄືກະຊວງໂຍທາທິການ ເຂົາເຈົ້າຢາກມຸ່ງເປົ້າໄປຈັ່ງຊັ້ນແຫຼະວ່າບໍລິຫານງານບໍ່ເປັນ, ຂາດຄວາມຮູ້ຄວາມສາມາດ, ບໍລິຫານຈາກຊິເຮັດທາງມັນດີຂຶ້ນດີຂຶ້ນແຕ່ລະປີ ບໍລິຫານຖອຍຫຼັງລົງ ຖອຍຫຼັງລົງ. ປັດຈຸບັນນີ້ທາງຂອງພວກເຮົາປີ 2025 ແລ້ວກັບຄືນເຂົ້າໄປຫາຍຸກຫີນ, ຍຸກຫີນແຮ່, ຍຸກຫີນທາງແດງ. ທ່ານຜູ້ຊົມ, ຖ້າເພິ່ນອອກມາປະກາດແບບນີ້ແລ້ວ ໂດຍສະເພາະຄືຫຼວງພະບາງ, ເຮັດແນວໃດບັດນີ້? ຍັງບໍ່ທັນຮອດລະດູຝົນເທື່ອ, ທາງເພສ່ຳນີ້ແລ້ວ, ຖ້າຮອດລະດູຝົນມາມັນຈະສ່ຳໃດບາດນີ້? ແລ້ວຫຼວງພະບາງ, ທ່າແຮງຫຼວງພະບາງຄືການທ່ອງທ່ຽວ ເປັນແຂວງລາຍຮັບທີ່ມາຈາກການທ່ອງທ່ຽວ. ຖ້າເສັ້ນທາງເປັນແນວນີ້, ຫຼວງພະບາງຈະເອົາລາຍຮັບມາແຕ່ໃສບາດນີ້? ປະເທດອື່ນຢາກໃຫ້ປະເທດຈະເລີນຕ້ອງພັດທະນາເສັ້ນທາງ. ທາງດີ, ສິນຄ້າຫຼັ່ງໄຫຼເຂົ້າມາ, ສິນຄ້າຫຼັ່ງໄຫຼອອກໄປສະດວກສະບາຍ. ປົກກະຕິຖ້າທາງບໍ່ດີ ເດີນທາງໄປຈີນເປັນ 2 ອາທິດ, ແຕ່ຖ້າທາງດີເດີນທາງ 2 ມື້ຮອດ. 2 ມື້ຮອດເຮົາກໍໄດ້ຂາຍສິນຄ້າເຮົາ ຮີບກັບມາຂົນໄປຂາຍ, ຮີບກັບມາຂົນໄປຂາຍວະ. ຈາກບ້ານອື່ນເສັ້ນທາງດີ ອາທິດໜຶ່ງເຂົາຂາຍສິນຄ້າໄດ້ສາມລອບ, ບ້ານເຮົາອາທິດໜຶ່ງຂາຍລອບດຽວ. ສະແດງວ່າເງິນເຂົ້າກະເປົາເຮົາແຕ່ລອບດຽວ, ມັນກໍລ່າຊ້າໄປໝົດ, ເຮັດໃຫ້ການພັດທະນາຂອງພວກເຮົາຢຸດສະງັກ. ເອົາ, ຄລິບນີ້ກໍຝາກຝັງໄວ້ສ່ຳນີ້ແຫຼະ, ເອົາມາຝາກມາຕ້ອນກັນພຽງສ່ຳນີ້. ໃຜຊິຄິດເຫັນແນວໃດກໍແລ້ວແຕ່ທຸກທ່ານ, ທ່ານຜູ້ຊົມເນາະ. ແຕ່ເຮົາກໍຍັງເຊື່ອໝັ້ນການບໍລິຫານງານຂອງລັດຖະບານຂອງພວກເຮົາ, ຕ້ອງພາກັນເອົາໃຫ້ລອດ. ຢ່າສູ່ໃຫ້ບ້ານອື່ນດູຖູກດູແຄນບ້ານເຮົາກໍແລ້ວກັນ. ຄລິບນີ້ຂໍຝາກຝັງໄວ້ສ່ຳນີ້. ສະບາຍດີ.